ສະບາຍດີມະນຸດ, ມື້ນີ້ເຮົາມີນ້ອງໄກ່ມາຊິເຮັດແກງຈືດ ແກງຈືດໝາກສະເວີນ້ອຍ. ນີ້ນ້ອງໄກ່ເຮົາໄດ້ມາແລ້ວ. ເມນູນີ້ເປືອງເຂົ້າແຮງ, ຊ່ວງນີ້ອາກາດໜາວ ຕ້ອງສົດຮ້ອນໆເນາະ. ຈັດໄປ. ກ່ອນອື່ນເຮົາຕົ້ມນ້ຳໃຫ້ເດືອດກ່ອນ ແລ້ວເອົາໄກ່ລົງ ແລ້ວເອົາກະທຽມລົງ ແລ້ວເພື່ອນໆ ແບບເຫັນຟອງມັນແລ້ວຕັກອອກນຳແດ່ເດີ. ໂຕນີ້ມັນຊິເຮັດໃຫ້ຄາວຟອງ ຟອງຂອງເລືອດໄກ່ມັນອອກມາແຕ່ກະດູກນີ້. ຕ້ອງຕັກອອກໃຫ້ມັນເບິດໂລດແຫຼະ ບໍ່ໃຫ້ມັນເຫຼືອພໍດີເລີຍ ສຳລັບຟອງທີ່ວ່າມັນອອກຈາກໂຕໄກ່ນີ້. ໂອເຄ ຫຼັງຈາກທີ່ເຮົາຕັດອອກເບິດແລ້ວ ເຮົາມາໃສ່ເຫັດຫອມໄປສອງດອກເນາະ ເຫັດຫອມນີ້ ເພື່ອເພີ່ມຄວາມຫອມຂອງນ້ຳຊຸບໄກ່ເຮົາ. ຫຼັງຈາກໃສ່ເຫັດຫອມແລ້ວກໍໃສ່ແຄຣອດລົງໄປ ເພື່ອເຮັດໃຫ້ມັນຫວານ ຫວານນ້ຳຊຸບເຮົາ ແລ້ວຄົນໃຫ້ມັນເຂົ້າກັນ. ຫຼັງຈາກນັ້ນເຮົາກະໃສ່ແປ້ງນົວລົງໄປ ຕາມໃຈມັກເດີ ແປ້ງນົວນີ້ ໃສ່ຫຼາຍແຊບຫຼາຍ ໃສ່ໜ້ອຍແຊບໜ້ອຍແນ່ນອນ. ປິດຝາໄວ້ ແລ້ວເຮົາຈັ່ງມາເບິ່ງນຳກັນອີກ. ໂອເຄ ນ້ຳຊຸບຮ້ອນແລ້ວບາດນີ້ ຊີມເບິ່ງວ່າລົດຊາດເປັນແນວໃດ ໂອເຄແລ້ວບໍ່? ຖ້າບໍ່ພໍຫຍັງກະປຸງຕາມນັ້ນເດີ ຕາມໃຈມັກໂລດ ບໍ່ມີສູດຕາຍໂຕສຳລັບການເຮັດອາຫານຂອງຂ້ອຍນີ້. ປິດຝາໄວ້ອີກ. ຫຼັງຈາກໄກ່ເປື່ອຍໄດ້ສ່ຳໜຶ່ງແລ້ວ ເຮົາກະຊິເອົາໝາກສະເວີນ້ອຍລົງແລ້ວບາດນີ້ ປາດສ່ຳຕອນພໍດີຄຳ ຕາມຄວາມມັກຂອງໃຜລາວເດີ. ຄວາມລຳບາກໄມ່ໄດ້ທຳໃຫ້ເຮົາແຍ່ລົງ, ມັນທຳໃຫ້ເຮົາແກຮ່ງຂຶ້ນ. ຊ້າໄດ້, ເໜື່ອຍໄດ້, ແຕ່ຫ້າມຢຸດ, ເພາະທຸກກ້າວທີ່ເດີນ ມັນພາເຮົາໄປໄກກວ່າທີ່ຄິດສະເໝີ. ອ້າວ ບາດນີ້ມາຮອດຕອນທ້າຍ ຫຼືວ່າທ້າຍສຸດ ຈັດໄປເມນູນີ້ ອາກາດເຢັນໆ ຫຼືວ່າໜາວໆແບບນີ້ ສົດອຸ່ນໆ ແກ້ຫວັດແກ້ໄອ ແກ້ໄຂ້ແກ້ໜາວ ໄປ ຈົວະ.